ကြားလိစွာပါ။ DMG အပတ်စဉ် သတင်းရုပ်သံထုတ်လွှင့်မှု အစီအစဉ်ကနေ ကြိုဆိုပါရေ။ ရခိုင်ပြည်အတွင်းမှာ ဖြစ်ပျက်နေ အဖြစ်အပျက်တိနှင့် တိုင်းရင်းသားလူမျိုးစုတို့၏ အသံကို DMG သတင်းဌာနကနေ ရခိုင်ဘာသာစကားနှင့် ထင်ဟပ်တင်ဆက်ပီးထားစွာလေး ဖြစ်ပါရေ။ အေတပတ် တင်ဆက်ပီးလောဖို့ သတင်းတိကတော့ခါ ရခိုင်ပါတီသစ်တစ်ခု ပေါ်ပေါက်လာရေအပေါ် ပါတီနိုင်ငံရေးသမားတိ ဇာပိုင် ရှုမြင်နေကေပါလေ။ ရခိုင်မှာ စစ်ကောင်စီက လေကြောင်းလက်နက်ကြီး တိုက်ခိုက်စွာတိကို အရှိန်မြှင့် လုပ်ဆောင်နေပါရေ။ အမြောင်းကျွန်း လူဖမ်းပွဲနှင့် ဖမ်းဆီးခံ မိသားစုဝင်တိ ဖြတ်သန်းနေရရေ အခြေအနေနှင့် ပတ်သက်လို့ ဦးမောင်အေးသန်း၏ အိမ်ရှင်မဖြစ်တဲ့ ဒေါ်သန်းခင်နှင့် တွေ့ဆုံမေးမြန်းထားစွာကိုလည်း တင်ဆက်ပီးလောဖို့ ဖြစ်ပါရေ။ ရခိုင်ပါတီသစ်တစ်ခု ပေါ်ပေါက်လာရေအပေါ် ပါတီနိုင်ငံရေးသမားတိ ဇာပိုင် ရှုမြင်နေကေပါလေ။ စစ်ကောင်စီ ကျင်းပဖို့ အထွေထွေရွေးကောက်ပွဲကို ဝင်ရောက်ယှဉ်ပြိုင်ဖို့အတွက် ရခိုင်တိုင်းရင်းသားများပါတီ RNP နာမည်နှင့် ပါတီသစ်တစ်ခု လျှောက်ထားရေလို့ စစ်ကောင်စီက ထုတ်ပြန်ထားပါရေ။ ယင်းပါတီကို ကျောက်ဖြူမြို့နယ် ပြည်သူ့လွှတ်တော်အမတ်ဟောင်း ဦးဘရှင်က ဦးဆောင်ရေလို့ ရခိုင်ပါတီအသိုင်းအဝိုင်းတိက ပြောဆိုထားကေပါရေ။ ယင်းကိစ္စနှင့် ပတ်သက်လို့ ဦးဘရှင်ကို DMG က ဆက်သွယ်မေးမြန်းနေဆဲ ဖြစ်ပါရေ။ လက်ရှိမှာ စစ်ကောင်စီစ ရခိုင်ပြည်က မြို့နယ်သုံးမြို့နယ်ကိုသာ ထိန်းချုပ်ထားပနာ် အခုပိုင် စစ်ကောင်စီနှင့် ပေါင်းပြီးကေ ပါတီသစ် လုပ်စွာရေ ကိုယ်ကျိုးစီးပွားအတွက် လုပ်ဆောင်နေစွာ ဖြစ်တယ်လို့ နိုင်ငံရေးပါတီအသိုင်းအဝိုင်းတိက သုံးသပ်မှုတိလည်း ရှိနေကေပါရေ။ ပါတီထောင်သူတွေမှာ လွတ်လပ်ခွင့်ရှိတာမှန်ပေမဲ့ ရခိုင်ပြည်သူတွေ နေ့တဓူဝကြုံတွေ့နေကြရတဲ့ ဒုက္ခဆင်းရဲခြင်းတွေအပေါ် ကိုယ်ချင်းစာနာစိတ် အလေးမထားဘဲ စကစနဲ့ပေါင်းပြီး ကိုယ်ကျိုးစီးပွားအတွက် ပါတီဆိုတဲ့ဆိုင်းဘုတ်ကို အသုံးချဖို့ ကြိုးစားတာဟာ အနာဂတ်မကောင်းဘူးလို့ မြင်တယ်။ ရွေးကောက်ပွဲကော်မရှင်က အသိအမှတ်မပြုဘဲ ပယ်ချခံရရင်လည်း သူတို့ရဲ့သမိုင်းမှာ အစွန်းအထင်းတွေနဲ့ ထင်ဟပ်ကျန်ရစ်ခဲ့မှာလည်း ဖြစ်တယ်။ ဒါဟာ ရိုးရှင်းတဲ့နိုင်ငံရေးမဟုတ်ဘူး။ အကျိုးစီးပွားအတွက် အုပ်စုဖွဲ့တဲ့ လုပ်ရပ်တစ်ခုအနေနဲ့ပဲ သုံးသပ်ပါတယ်ခင်ဗျ။ လက်ရှိ အာရက္ခတပ်တော်စ ရခိုင်က မြို့နယ် 14 ခုကို သိမ်းပိုက်ထိန်းချုပ်ထားရေအတွက် စစ်ကောင်စီ ရွေးကောက်ပွဲစ ရခိုင်ဒေသအများစုမှာ ဖြစ်နိုင်ခြေမရှိလို့ သုံးသပ်မှုတိလည်း ရှိနေကေပါရေ။ စစ်ခေါင်းဆောင် ဗိုလ်ချုပ်မှူးကြီး မင်းအောင်လှိုင်စ နိုင်ငံတဝန်းမှာ ရှိရေ တိုင်းရင်းသားလက်နက်ကိုင်တိပေါ်မှာ စစ်ရေးအရ ရှုံးနိမ့်နေပနာ် သူတို့တိ ထွက်ပေါက်အနေနှင့် ရွေးကောက်ပွဲကို မဖြစ်မနေ ပြုလုပ်ဖို့ ကြိုးပမ်းနေစွာလေး ဖြစ်ပါရေ။ ယင်းအတွက်ကြောင့် လက်ရှိ ဖြစ်ပေါ်နေရေ မြန်မာနိုင်ငံရေး အခင်းအကျင်းကို ပါတီနိုင်ငံရေးနှင့် ဖြေရှင်းဖို့ မဖြစ်နိုင်ကြောင်းလည်း သုံးသပ်မှုတိ ရှိနေကေစွာပါ။ ဒီလွှတ်တော်နိုင်ငံရေးကလည်း တစ်ကြိမ်တစ်ကြိမ် ကြုံဖူးတာ။ ငါတို့လိုချင်တဲ့အတိုင်းအတာထိ ရဖို့ဆိုတာက မဖြစ်နိုင်။ 2008 ဖွဲ့စည်းပုံအောက်မှာ ယင်းဘောင်ထဲက လာရဆိုက အများစုနိုင်ငံတော်မှာ ဝန်ချုပ်မရမရ ပြရတိလည်း ဟင်က ငါတို့ဒီလွှတ်တော်လိုင်းနဲ့ လာဖို့ဆိုက ငါတို့ဒီလိုချင် အခုတောင်းနေ confederation ကိုဆိုတာက လုံးဝမဖြစ်နိုင်ပါ။ အဲကြောင့် ကိုယ့်အမျိုးသားရပိုင်ခွင့်ကို လက်နက်ကိုင်တော်လှန်ရေးနဲ့ လုပ်တာက ပိုလို့ရန်ဖို့ ပိုလို့ခရီးရောက်ဖို့ဆိုရင် ယုံကြည်ချက်နဲ့ ဒီဘက်ကလည်း လုပ်နေကြပါတယ်။ လက်နက်ကိုင်တော်လှန်ရေးက အောင်မြင်ဖို့လား၊ ပါတီနိုင်ငံရေးက အောင်မြင်ဖို့လားဆိုတာတော့က မကြာခင်မှာ မြင်လာရဖို့ကိစ္စလို့ မြင်ပါတယ်။ လက်ရှိမှာ စစ်ကောင်စီ ပြုလုပ်ဖို့ ရွေးကောက်ပွဲကို ဝင်ရောက်ယှဉ်ပြိုင်ဖို့အတွက် နိုင်ငံတဝန်းက နိုင်ငံရေးပါတီအဖြစ် ဆက်လက်တည်ထောင်ခွင့်နှင့် မှတ်ပုံတင်ခွင့် လျှောက်ထားရေ ပါတီစုစုပေါင်း 70 ကျော် ရှိရေလို့ စစ်ကောင်စီက ထုတ်ပြန်ထားပါရေ။ ယင်းအထဲမှာ ရခိုင်ပြည်က ရခိုင်ဦးဆောင်ပါတီ၊ ရခိုင်ပြည်နယ် အမျိုးသားအင်အားစုပါတီ၊ မြိုတိုင်းရင်းသားပါတီ၊ မြိုတိုင်းရင်းသားဖွံ့ဖြိုးရေးပါတီနှင့် ခမိန်အမျိုးသားဖွံ့ဖြိုးတိုးတက်ရေးပါတီတို့ ပါဝင်ပါရေ။ ရခိုင်မှာ စစ်ကောင်စီက လက်နက်ကြီး လေကြောင်းတိုက်ခိုက်စွာတိကို အရှိန်မြှင့် လုပ်ဆောင်နေပါရေ။ အပစ်ရပ်ကြေညာထားရေ စစ်ကောင်စီစ ရခိုင်မှာ လက်နက်ကြီး လေကြောင်းတိုက်ခိုက်မှုတိ အရှိန်မြှင့် လုပ်ဆောင်နေစွာကြောင့် ပြည်သူတိမှာ စိုးရိမ်ကြောက်လန့်စိတ်တိနှင့် နေထိုင်နေကြရပါရေ။ ဧပြီလ 1 ရက်နေ့ကနေ ဧပြီလ 6 ရက်နေ့အထိ တစ်ပတ်အတွင်း စစ်ကောင်စီစ လက်နက်ကြီး လေကြောင်းတိုက်ခိုက်မှုပေါင်း အကြိမ်ရေ 260 ကျော်ထိ ပြုလုပ်ခဲ့ရေလို့ မှတ်တမ်းတိအရ သိရပါရေ။ ဧပြီလ 5 ရက် တစ်ရက်ထဲမှာပဲ ဒရုန်းနှင့် ဗုံးကြဲတိုက်ခိုက်မှု အကြိမ်ရေ 60 ကျော်နှင့် လက်နက်ကြီး ပစ်ခတ်မှု အကြိမ်ရေ 50 ကျော်ထက် ဟိန်းခဲ့ရေလို့ အာရက္ခတပ်တော်က ဧပြီလ 5 ရက်နေ့မှာ ထုတ်ပြန်ထားပါရေ။ ယင်းနေ့မှာ စစ်တွေမြို့နယ်က ချောင်းနွယ် မန်းကန်ရွာက စစ်ကောင်စီတပ်ဖွဲ့ဝင်တိစ မင်းလှကျေးရွာမှာရှိတဲ့ AA တပ်ဖွဲ့ဝင်တိကို ဒရုန်းနှင့် နှစ်ကြိမ်တိုင်တိုင် ဗုံးကြဲတိုက်ခိုက်ခဲ့ရေလို့ ဆိုထားပါရေ။ စစ်ကောင်စီစ ငလျင်လှုပ်ခတ်မှုကြောင့် ကူညီကယ်ဆယ်ရေးနှင့် ပြန်လည်ထူထောင်ရေးလုပ်ဖို့ ပစ်ခတ်တိုက်ခိုက်မှု သုံးပတ်ကြာ ယာယီရပ်ထားရေလို့ ဧပြီလ 2 ရက်နေ့မှာ ကြေညာခဲ့ပါရေ။ ယကလည်း မြေပြင်မှာ စစ်ရေးလှုပ်ရှားမှုနှင့် လေကြောင်းလက်နက်ကြီး ပစ်ခတ်မှုတိ ဟိန်းနေစွာကြောင့် အရပ်သား သေဆုံးဒဏ်ရာရသူတိလည်း ဟိန်းနေပါရေ။ ပြီးခဲ့တဲ့ ဧပြီလ 4 ရက်နေ့က တောင်ကုတ်မြို့နယ် စလူကျေးရွာကို ဂျက်တိုက်လေယာဉ်နှင့် ဗုံးကြဲခဲ့စွာကြောင့် ဒေသခံ သုံးဦး ဒဏ်ရာရရှိခဲ့ပါရေ။ ယင်းချင့်အပြင် ဧပြီလ 2 ရက်ကလည်း ကျောက်ဖြူအခြေစိုက် ဓညဝတီ ရေတပ်စခန်း အမှတ် 32 ရဲတပ်ရင်းက မြို့အနီးပတ်ဝန်းကျင်က သဘုတ်တောင်၊ ပြတေ စတဲ့ ကျေးရွာတိကို ဒရုန်းနှင့် အကြိမ် 90၊ လက်နက်ကြီးနန့် အကြိမ် 60 ထက်မနည်း ပစ်ခတ်ခဲရေလို့ AA ထုတ်ပြန်ချက်မှာ ပါဝင်ပါရေ။ စစ်ကောင်စီစွာ ယာယီအပစ်ရပ်စဲထားရေလို့ ဟန်ပြကြေညာပြီးကေ အရပ်သားနေထိုင်ရာ နေရာတိကို ရည်ရွယ်ချက်ရှိရှိ တိုက်ခိုက်နီရေလို့ တိုင်းရင်းသားလက်နက်ကိုင်အဖွဲ့တိနန့် တော်လှန်ရေးအင်အားစုတိက ပြောဆိုထားခဲ့ပါရေ ။ သံတွဲက စစ်ဘေးရှောင် 2 သောင်းကျော် စားနပ်ရိက္ခာ ပြတ်လပ်နေပါရေ။ အရေးပေါ်လို့ လာဖို့ ကျွန်တော်လေ။ ဟုတ်ပါ ဟုတ်ပါ။ ဒေသတွင်း စစ်ရေးကြောင့် ဘေးလွတ်ရာ တိမ်းရှောင်နေကြရတဲ့ ရခိုင်ပြည် သံတွဲမြို့နယ်က စစ်ဘေးရှောင် 22,000 ကျော်မှာ စားနပ်ရိက္ခာ ပြတ်လပ်မှုနဲ့ ကြုံနေရပြီးကေ ငတ်ပြတ်နီလူတိလည်း ဟိလာနေရေလို့ ကူညီဆောင်ရွက်ပေးနီလူတိမှာက တဆင့် သိရပါရေ။ စစ်ဘေးရှောင်တိမှာ အလှူရှင်နည်းပါးစွာ အလုပ်အကိုင်ရှားပါးစွာနဲ့ ကုန်ဈေးနှုန်း အဆမတန် မြင့်တက်စွာတိကြောင့် စစ်ဘေးရှောင်နေရတဲ့အချိန် ကြာမြင့်လာစွာနဲ့အမျှ စားဝတ်နေရေး အကျပ်အတည်းမှုဒဏ်ကို ပိုလို့ ခံစားလာကြရပါရေ။ ပထဝီအနေအထားအရ သံတွဲဒေသစွာ ပင်လယ်ပါ ငါးဖမ်းလုပ်ငန်းကို အဓိက မှီခိုလုပ်ကိုင်စားသောက်ကြပြီးကေ လက်ရှိမှာ ရုံးအလုပ်တိ မလုပ်ကိုင်နိုင်သည့်အတွက် နေထိုင်စားသောက်ရေး အခက်အခဲ ဖြစ်နေစွာလို့လည်း သိရပါရေ။ လက်ရှိ ဒေသတွင်း လူမှုကူညီရေးအဖွဲ့တိမှာလည်း အလှူငွေရရှိမှု နည်းပါးလာတဲ့အတွက် စစ်ဘေးရှောင်တိရဲ့ စားဝတ်နေရေး ပြေလည်ရေး စိန်ခေါ်မှု ရှိနေပါရေ။ စစ်ဘေးရှောင်တိမှာ စားနပ်ရိက္ခာ ပြတ်လပ်မှုနဲ့အတူ အာဟာရချို့တဲ့စွာ ကာလကြာမြင့်စွာ အမိုးအကာ မလုံခြုံတဲ့နေရာတိမှာ နေထိုင်ရစွာကြောင့် ကျန်းမာရေးချို့တဲ့နီလူတိ ရှိနေရေလို့ လေးဝတီ သံတွဲ စစ်ဘေးရှောင်များ ကူညီရေးအဖွဲ့က ဧပြီလ 6 ရက်နေ့မှာ ထုတ်ပြန်ထားပါရေ။ သံတွဲစစ်ဘေးရှောင်တိအနေနဲ့ အကူအညီထောက်ပံ့မှုတိ မရရှိနိုင်ခကေ လာဖို့ကာလအတွင်းမှာ အငတ်ဘေးဆိုက်နိုင်ရေလို့ ကူညီဆောင်ရွက်ပေးနီလူတိက ပြောဆိုထားခဲ့ပါရေ။ ရခိုင်မှာ စစ်ဘေးရှောင် 7 သိန်းကျော် ဟိပြီးကေ စစ်ကောင်စီရဲ့ လေကြောင်းတိုက်ခိုက်စွာ စားနပ်ရိက္ခာ မလုံလောက်စွာ အရေပြားယားနာ အပါအဝင် ရေရှားပါးတဲ့ ပြဿနာတိကို ဆိုးရွားစွာ ခံစားနေကြရပါရေ။ ငါးဖမ်းဘုတ်တိကို စစ်ကောင်စီ ရေတပ်က ဖမ်းဆီးမှုတိ ဟိနေရေအတွက်နဲ့ ပေါက်တောမြို့နယ်က ရေလုပ်သားတိမှာ အခက်ကြုံတွေ့နေကြရပါရေ။ ရခိုင်ပြည် ပေါက်တောမြို့နယ်မှာ ငါးဖမ်းစက်လှေတိကို စစ်ကောင်စီ ရေတပ်က ဖမ်းဆီးမှုတိ ဟိနေရေအတွက်နဲ့ ပင်လယ်ပါကို အမှီပြု လုပ်ကိုင်စားသောက်နေကြတဲ့ ဒေသခံတိမှာ အခက်အခဲတိနဲ့ ကြုံတွေ့နေကြရပါရေ။ ပြီးခဲ့တဲ့ ဧပြီလ 5 ရက်နေ့မှာလည်း ပေါက်တောမြို့နယ် မင်းဂူကျင်း အနောက်ဘက် ပင်လယ်ပါမှာ ငါးဖမ်းနေကြတဲ့ ဒေသခံ ရေလုပ်သား 23 ယောက်ကို စစ်ကောင်စီ ရေတပ်က ဖမ်းဆီးလိုက်ပါရေ။ ယင်းရေလုပ်သားတိမှာ စံတမော်ကျေးရွာက ဖြစ်ပြီးကေ ငါးဖမ်းဘုတ်သုံးစီးနဲ့ ငါးဖမ်းနေကြတဲ့အတွက်မှာ စစ်ကောင်စီ နေဗီက ဖမ်းဆီးလိုက်စွာပါ။ ပေါက်တောမြို့နယ်က ဒေသခံအများစုမှာ ပင်လယ်ပါ ငါးဖမ်းလုပ်ငန်းနဲ့ အသက်မွေးဝမ်းကျောင်း ပြုနေကြသူတိ ဖြစ်ပြီးကေ အခုပိုင် စစ်ကောင်စီ ရေတပ်က ဖမ်းဆီးမှုတိ လုပ်ဆောင်လာနေရေအတွက် ငါးဖမ်းထွက်ဖို့ စိုးရိမ်မှုတိလည်း ဟိနေကြပါရေ။ ပေါက်တောမြို့နယ် အနောက်ဖရုံကာကျင်း အနောက်ဘက် ပင်လယ်ပါမှာ စစ်ကောင်စီ စစ်ရေယာဉ် သုံးစီးထက်မနည်းမှာ ကျောက်ဖြူနဲ့ မောင်တောမြို့နယ်တိကို လှပ်မှုတိ လုပ်ဆောင်နေစွာကို တွေ့မြင်ရတယ်လို့ ဒေသခံတိဘက်က သိရပါရေ။ စစ်ကောင်စီ နေဗီတိ အခရာချထားတဲ့ ပင်လယ်ပါအနီးက ရေလုပ်သားတိမှာလည်း မကြာခဏ စစ်ကောင်စီထံမှ ဖမ်းဆီးခံရမှုတိ ဟိနေခဲ့ပါရေ။ AA ထိန်းချုပ်ထားတဲ့ ပေါက်တော၊ မောင်တော၊ ရမ်းဗြဲ၊ သံတွဲ စတဲ့မြို့နယ်တိမှာ ပင်လယ်ပါနဲ့ မြစ်ဝကျွန်းတိမှာ စစ်ကောင်စီ နေဗီ စစ်စီးထက်မနည်းကို ဖြန့်ကျက်အထိုင်ချထားရေလို့ စစ်ရေးသတင်းရင်းမြစ်တိဘက်က သိရပါရေ။ အမြောင်းကျွန်း လူဖမ်းပွဲနဲ့ ဖမ်းဆီးခံ မိသားစုဝင်တိ ဖျက်သတ်နေရတဲ့ အခြေအနေနဲ့ ပတ်သက်လို့ ဦးမောင်အေးသန်း၏ အိမ်ရှင်မဖြစ်တဲ့ ဒေါ်သန်းခင်ကို တွေ့ဆုံမေးမြန်းထားစွာကိုလည်း တင်ဆက်ပေးလိုဖို့ ဖြစ်ပါရေ။ နဲ့ ခေါ်ပါမလဲ ကျွန်တော်ကို ခေါ်စွာနဲ့ ကျွန်တော်ကို မမ တစ်ဖက် ယောက်ျားတစ်ဖက် ခွဲပေးပါတယ်။ အချစ်တိပါလေ ခွဲပေးစွာနဲ့ ကျွန်တော်ကို မိုးတောက်သော 6 နာရီ မိုးတောက်သော 10 နာရီကမှ ကျွန်တော်ကို ခေါ်ခါစွာပါ။ ထမင်းစားပြီး 10 နာရီကမှ ခေါ်ခါစွာပါမလား။ ညတောက်သော 6 နာရီတိမှ ခေါ်ရပါတယ် အိမ်ကို။ ထမင်းမစားရပါသေး ညခါ။ လူတိတို့ ပြောပါရဲ့ လောင်တိကို ခေါ်ခါရ ဘယ်ကောနဲ့တောင်လို့ ။ ယပ ဆိုပါတယ် ကျွန်တော်ကို။ ယပ ဆို ကျွန်တော်ကလည်း မယုံပါလေ။ သားသမီး ပါခ လူမလေးတော့ လပျိုတိလည်း ပါခ ပါမလားရေ။ ယပ ဆို ပါခကေ ငိုပါတယ် အမေတိပါလေ။ ကျွန်တော်တိလည်းတော့ ကျွန်တော်တိကို ဘေးနားက မထွက်ရပါ။ သူ ဆင်းထားပါမလားရေ။ မမ လင်တိ တစ်ခုလည်း မဖျိက် မလော အိမ်မှာ ဟိမေလို့ ပြောတယ်။ ယပ ဆို ကျွန်တော်လည်း မယုံပါလေ။ အဲ့လေတော့ ဒါပဲဆိုကေ သူက မဖျိက်တစ်ခု ကျွန်တော် မလော ဆိုပါမလားရေ။ ကျွန်တော် ဘုန်းကြီးကျောင်းမှာ ထားပါတယ်။ ကေ ကျွန်တော် အိမ်ရှောင်တိကျကေ ရွာထဲမှာ ထားပါတယ် ကုက္ကိုဘောင်အောက်မှာ။ ယပ ဆို ကျွန်တော်ကို တစ်ယောက်တစ်နေရာ ခွဲပါမလားရေ။ ခွဲလို့ပြီးစွာနဲ့ ကျွန်တော်ကို 6 နာရီတိစွာနဲ့ လောလီပြီလို့ ပြောတယ် အိမ်ကို။ ကျွန်တော်ကို ကေ ကျွန်တော်ကိုမှ သားမီးသုံးယောက် လောခဲ့ပါမလားရေ။ အိမ်ရှေ့ဝန်းမှာပါမလားရေ။ ကေ လောခါစွာနဲ့ အိမ်မှာ တစ်ယောက်လည်း မဟိပါရေ။ အောင်နု ခေါ်ယူခါပါ ယောက်ျားတိကိုစွာ။ အောင်နု ယောက်ျားစွာ ဘယ်တဲတုံး ပြိုတုံးပါမလားရေ။ ဘယ် 20 ကျော် 30 ကျော်တိ အောင်နု ခေါ်ယူခါပါတယ်။ အောင်မဆိုကေ 40 ကျော်ပါ ခေါ်ယူခါပါတယ်။ ကျွန်တော် ယမှာ နေခါပါသေး ဖမ်းခံလို့ပြီးကေ တရဲနဲ့လည်း နေခါပါသေး ယမှာ လွှဲဖို့ဆိုပြီးကေ ကျွန်တော် လောင်မ အပြစ်ကော မရှိပါ။ ယပ ဆိုပြီး ကိုမ ဒါပ ဆိုပါဖို့နာ ကိုမ ကိုစိတ်နဲ့ နှုံးစွာပါမလားရေ။ ကျွန်တော် လောင်ကို လွှဲပါဖို့ ယပ ဆိုပြီး စိတ်နဲ့ ကျွန်တော်လည်း ယမှာ နေခါပါသေး တဲနဲ့ လောင်ကို လွှဲဖို့ဆိုပြီးကေ စောင့်လို့ သားမီးသုံးယောက် ကေ မလွှဲပါ မလွှဲဆိုပြီးကေ ကျွန်တော် နေလို့မရပါဆိုပြီးကေ ကျွန်တော် အမေဟိနေအောင် လောဖို့ ယပ ဆိုပြီး လာတယ်။ လုံးဝ အဆက်သေးစွာ ပြဲနေစွာ အိမ်မှာ မက မျိုးလုံး ဟိနေရေ ကလေးတို့ ဒါပ ဆို ဟိပိတ်လည်းမ မဟိပိတ်လည်းမ ဖိနေရဘူး။ ဒါပ သူလက်ထဲမှာ ဟိဆိုကို မလား။ သူက သတ်ပိတ်လို့ သတ်ပိတ်လို့ရတယ်။ မသတ်ပိတ်နဲ့ အဟောင်ထောဖို့ဆိုလည်း ဟောင်ထောလို့ရတယ်။ သူလက်ထဲမှာ ဟိဆိုကို ဖို့ အရှိတိ ကမ ဖျိက်သိရဖို့တဲ့ ကပြောနေရ မလား။ နံပါတ် လာဖို့ ဇာခါ လာဖို့ မိကေ လာဖို့မလားရေ။ ငါ အဖျိက်မပိတ်နဲ့။ ကိုမတို့ ကိုခေါ်နေရ အောင်နု ဇာခါ ကိုခေါ်တယ်။ အခု လက်ရှိ အမျိုးကြီး ကိုခေါ်တယ်။ ဒါပ ဆိုကေ အရင်ခါပဲ ကိုမ သုံးချင်စွာ မသုံးရ မစားချင်စွာ မစားရ မလား ကြက်ကြက်ခံရတယ်။ နောင် အိမ်ရှောင် ဖေသားဖဲကို ထော်လို့လို့ ဆိုမေ ဖေသားဖဲကိုလို့ မထော်နဲ့ ကလေးတို့ ဟိုမှာ ဖဖုံလုံး ကြားတယ်ပါ မလား သုံးဖို့ဆိုကို သုံးဖို့ သီဖို့ စားဖို့ ဝယ်ဖို့ဆိုကပဲ အောင်နု အဆောင်ပေးတယ်။ အခုဆိုကေ ကိုမက အရှိငိရှိနဲ့ ကိုမလုပ်ရ ကိုလုပ်ချင်ရဲ့ စိတ်ပါရဲ့ နကို သားသမီး စားဖို့အတွက် ကိုလုပ်ချင်ရဲ့ လုပ်ဖို့က ကိုက ထွဲဖို့မရ အရှိက ခေါင်းလာဟင်းသိရင် ကိုမလုပ်ဖို့က မရသိ။ ကျွန်တော်က စားဝတ်နေရေးကလည်း အဆင်မပြေပါ။ ယနေ့ ဘယ်လို ဖေသားတန်းက လိုချင်ပါလေ။ အကေ ယ မိန်းဖနှစ်ယောက်နဲ့ ကဲလို့ နေစွာပါမလားရေ။ မက မနေချင်စွာပါ။ ကျွန်တော်လည်း သူ မိန်းဖကို အိုလာမောလာ ဒုက္ခ မပေးချင်ပါ။ အကလေးတို့ ဒါပ ဆိုဖို့ ကိုမ ကဲခုဖို့ မဟင်းခါ နေရပါနာ။ ကိုမ မိန်းဖနဲ့ ကဲလို့ နေပါတယ်။ အကလေးတို့ မိန်းဖက နှစ်ယောက်က သူ လုပ်ဖို့ အရွယ်လည်း မဟုတ်ပါရ။ အသက်လေး 50 ကျော် 60 ဟင်းပါရ။ တုတ်တက်ဖို့ အရွယ်လည်း မဟုတ်ပါ။ အကလေးတို့ ကျွန်တော် သားမီးလေးယောက် စားဖို့အတွက် လုပ်နေရပါတယ်။ လူမျိုးမှာ ထောင်းကြောင်း တရာကို ငေါ တရဲ နှစ်ရဲနဲ့ ပို့ရ။ ကျွန်တော် မိန်းမက နှစ်ရဲ သုံးရဲ လေးရဲ ပို့ရပါတယ်။ ထောင်းတရာကို ထောင်းတရာမှာ တစ်သောင်းနဲ့ နှိပ်ထုတ်ရပါတယ်။ ယပ သုံးနေရစွာပါတယ်။ မသိပါရေ သားသမီးသုံးယောက်နဲ့ ကိုတစ်ယောက် ဒါပ ရုန်းကန်ရဖို့ဆို ဘဝတိ ကို ကန်တယ်ပါဘော။ ပြီးတော့ အရှိတိက တိကလည်း သူ ကြီးလာရ ကိုကလည်း တစ်ယောက်တည်း ယပ ဆိုကေ ရုန်းကန်ရဖို့ဆိုက မလွယ်စွာပါမလား။ ဒေတပတ် ကျွန်တော်တို့ DMG သတင်းဌာနက တင်ဆက်တေ ရုပ်သံအစီအစဉ်စွာ ဒေနမှာပဲ ပြီးဆုံးပါပြန်။ ကြည့်ရှုအားပေးခခဲ့တေ မိန်းဖပြည်သူအပေါင်းတို့ကိုလည်း ကျေးဇူးအထူးတင်ရှိပါတယ်။ နောက်အပတ်တိမှာလည်း စိတ်ဝင်စားဖို့ကောင်းတဲ့ သတင်းတိနဲ့တတူ ဒေအစီအစဉ်မှာ ပြန်လည်ဆုံတွေ့ခဲ့ပါမယ်။